መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ወዚር ካርጅየት አሰይድ ዑስማን ሳልሕ ልእከት ርኢስ ኢሳያስ አፈወርቂ ዲብ ርኢስ መስር አብጸሐ። ዲብ ሙነዘመት ምጅልስ ቅራን መመቅረሐይት በራምጃት ጋብሆት መሻክል ሓለት ጀው አካናት ዐማር ባጽሐት። ውዛረት እዕላም መጃል ሰሓፈት ወዔማት አክባር ለአድረሰቶም 24 አንፋራ አድሐረት። ሩስያ ወህንድ ዕላቀት ዐስከርየት እግል አተርዳ ክምሰል ከድማ አትአመረያ። ዲብ አሜሪካ ዒማት ሰዋይ ሓለት ጀው እበ ሰበበዩ ብቆት ዝያድ 20 ቢልዮን ዶላር ከሳር ጀሬት። ወዲብ አክር እት ጃፓን ዲዲት 7.1 ሬክተር ብቆት አርዐዳይ ምድር ሳደፈ። አዜ ምነ አርእስ አክባር ተፋሲል ለአክባር። ወዚር ካርጅየት አሰይድ ዑስማን ሳልሕ ዮም 8 ኦገስት ልእከት ርኢስ ኢሳያስ አፈወርቂ ዲብ ርኢስ ጅምሁርየት ምስር ዐብዱልፈታሕ አልሲሲ አብጽሐ። ልእከት ርኢስ ኢሳያስ ዲብ አደቀቦት ዕላቀት ክልኤ ለጅሀት ወናይ ሕበር አህምየት ለቡ ጋራት ናይ መንጠቀትና ለረከዘት ተ። ርኢስ አልሲሲ እብ ተውሳክ ልእከት ትምኔት ሰኔት ዲብ ርኢስ ኢሳያስ አፈወርቂ ሓለፈ። እተ መናሰበት እብ ጀህት ኤርትርያ ሰፊር ዲብ ጅምሁርየት ምስር አሰይድ ፋሲል ገብረስላሴ፣ እብ ጀህት ምስር ህዬ ወዚር ካርጅየት ወጀዋዛት ዶክተር በድር ዐብደልዓጢ ወብዕዳም ሰብ መዝ ሓድራም ዐለው። ምን ዮም 6 ኦገስት ዲብ ኤርትርያ ዝያረት ትወዴ ለህሌት፣ ዲብ ሙነዘመት ምጅልስ ቅራን መመቅረሐይት በራምጃት ጋብሆት መሻክል ሓለት ጀው፣ ዮም ዲብ አቅሊም ምግብ እተ ሀለ አካናት ዐማር ባጽሐት። እብ ደረጀት ሴድያይት አሚን ሙነዘመት ምጅልስ ቅራን መመቅረሐይት በራምጃት ጋብሆት መሻክል ሓለት ጀው፣ ሚስ ሪና ጌላኒ፣ ዮም 8 ኦገስት ዲብ አርበ ረቡዕ ካዜን ወመስፍንቶ ዲብ ድዋር እንደ ረከዛ ልሰርገል ለህለ በራምጃት ዐማር ወፍገሪቱ እግል ትግናሕ ዝያረት ወዴት። እተ ወዚር አርድ ማይ ወድዋር አሰይድ ተስፋይ ገብረስላሴ እንደ ተሌት ለወዴታ ዝያረት፣ ሚስ ሪና ዲብ አርበ ረቡዕ ትሰርገል ለህሌት ብንየት ምግባይ ቅያስ ለቡ ካዛን ወምስሉ ለገይስ ወራታት ሐርስ እተ ክምሰልሁመ፣ ዲብ ድዋራት ማይ ድምነት ልሰርገል ለህለ ካረሮት ዝያድ 100 ሄክታር ወእት ደረጀት ሰኔት ባጽሕ ለህለ 500 ሸትል ዲባ ገንሐት እቱ ወክድ ለትሐለፈ መራሕል ለከስስ ተውድሕ እብ ስወር ለተላ ሸርሕ ተሀየበያ። ዲብ ቅብለታይ ወግብለታይ ወጠንያይ ሕዛዕ እግል ልትገናሕ ዲብ ካዜን ምዴርየት ሰረጀቀ ዲበ ወዴተ ዝያረት ህዬ፣ ዲብ ሰነት 2014 ወጠንያይት ሕዝዓት እግል ትትፈንቴ ለፈግረ ቃኑን ወዲብ ረዘቆት ብዝሔ መክሉቅ ለቡቱ ዶር እብ ተፋሲል ተውድሕ ተሀየበየ። እት መስፍንቶ ህዬ፣ መዕያ ለአሳሱ በራምጃት ሸትል ወምስሉ እበ ገይስ አግቡይ ለሰርገለ ወቲድ ጣቀት ጸሓይ ወመዲድ ክጡጥ ማይ ገንሐት። ሚስ ሪና ጌላኒ፣ እግል ኤሪና ዲብ ሀበተ ሐብሬ፣ ኤርትርያ ምነ ሑድ ጋዛት ክሱሕ ለለአፈግረ ድወል ዲብ እንተ፣ እብ መትባዳል ሓለት ጀው እዴ ለገብአት እተ ክምሰልተ እንደ ሸርሐት፣ ሕኩመት ኤርትርያ እብ መቅደረት ኖሰ ሰርግሉ ለህሌት መዕያ ለአሳሱ ለልትሐመድ ወራታት ክምሰል ረኤት እንደ ሐበረት፣ ምስል ሙነዘመት ምጅልስ ቅራን እንደ ተዓወነት ምን እሊ ለለሐይስ እግል ትሽቄ ክምሰል ቀድር ዳምነት ክምሰልተ ሸርሐት። እብ ደረጀት ሴድያይት አሚን ሙነዘመት ምጅልስ ቅራን መመቅረሐይት በራምጃት መሻክል ሓለት ጀው፣ ሚስ ሪና ጌላኒ፣ ዲብ ዮም 7 ኦገስት ምስል ወዚር አርድ ማይ ወድዋር አሰይድ ተስፋይ ገብረስላሴ፣ ወዚር ሐርስ አሰይድ አረፋይነ በርሄ፣ ወዚር ማልየት ወዐማር ወጠን ዶክተር ገርጊስ ተክለሚካኤል ህድግ ወዴት። ውዛረት እዕላም መጃል ሰሓፈት ወዔማት አክባር ለአድረሰቶም 24 አንፋራ ዮም 8 ኦገስት አድሐረት። ተቅሪር ምን ዓሻ ዑስማን። ውዛረት እዕላም መደት ሰነት ለአድረሰቶም ለትፈናታ መጃል ሰሓፈት፣ ዔማት አክባር ወአብዕድ ለአነስአው፣ ሐተ ምን አንፋር ውዛረት ሐርስ ለብዲቦም ሰዕ አዋልድ አንሳት ለብዲቦም 24 አንፋራ ዮም 8 ኦገስት እብ ሸሃደት አድሐረት። ለእብ ፍዕል ወነዘር ለተለ ተእሂል ኩሉ ጅንስ ሜድያታት በህለት ጣቤዕ፣ ሬድዮ፣ ተለፍዝዮን ወዲጂታል ዔማት አክባር ለታየነ ዲብ ገብእ፣ ዲብ አሳሲ መፍሁማት ወተርጀመት አክባር፣ አብሳር መቃበላት፣ አግቡይ ክቱብ፣ አርትዖት አክባር፣ አዳለዮት ወቀደሞት በርናምጃት፣ ዕላቃት ዓማ ወደዓያት፣ ቃኑን ወአክላቅያት ሰሓፈት፣ አዳለዮት ዲዛይን ጠቤዕ በህለት ለይአውት፣ አግቡይ መትነፋዕ ተዋስል እጅትማዒ፣ መፍሁም አሳሲ ዕሉም ሲያሰት፣ እድንያይ ዕላቃት፣ ዕሉም ምጅተማዕ ወዕሉም ወድ አዳም እተ ክምሰልሁመ ህግየ እንግሊዝ ለረከዘ ዐለ። ወዚር እዕላም አሰይድ የማነ ገብረመስቀል ዲበ ቀደመያ ከሊመት፣ ከም ሰብ ተእሪክ፣ አሕዳስ ዐድና፣ ሐዳረት ወዓዳት እጅትማዒ፣ ዐገል ወርእየት ሕኩመት ወሄራር ዐማርና ኖስና እበ ለልአደምዕ መባደራት እግል ንንሸሩ ወናይ አማን ቅሰስ ክምሰል ሰብቅ እግል ልግባእ እግል ንክደም ክምሰል ለአትሐዜ እንዴ ሐበራ፣ እሊ አህዳፍ እሊ እግል ልትበጻሕ መቅደረት ምህነት አዳም እንዴ ዓቤና፣ ናይ አዳም ረአስ ማልና እብ አምር ሓድር እግል ንረሽዱ፣ ዲብ እሊ ወክድ እሊ ብጹሕ ለሀለ ቴክኖሎጂ ሐዲስ አላት፣ መዲድ ሐብሬ፣ ተዋስል እጅትማዒ እብ ዋጅብ እግል ንምለኩ ወንትናፈዕ እቡ ለኢጸንሕ ዳይ ክምሰልቱ ሸርሐ። አህምየት ለተእሂል ለሸርሐ ሙዲር ፈሬዕ ጠወሮት መቅደረት አዳም ውዛረት እዕላም አሰይድ ዐብዱላሂ ዳምር እብ ጀህቱ፣ ውዛረት እዕላም በቃዐት አንፋራ እግል ትዋቅል ክል ሰነት ስታት ተእሂል ክምሰል ተአፈግር እንዴ ሸርሐ፣ ደረሳ ወመደርሲን ለረአው መትሐሳር ወመሰባል ሐመዳ። ወኪላት ለአደሐረው ሰሐፍየት ሳምራዊት ሊብዮ እብ ጀሀታ፣ ውዛረት እዕላም ጠወሮት መቅደረት አንፋራ እንዴ ፈሀመት ለነስአተ መባደረት እንዴ ሐመደት፣ ለተእሂል ምስል ተጃርቦም እንዴ ትመሳነ ዲብ በቃዐት አምዕላይ ወራታቶም ዶር ክምሰል ሀለ እግሉ አከደት። እት ደንጎባ ለአደሐረው ሸሃዳት ወለፈደበው ህዬ መዳልያት ተሀየባ። እሊ ክእነ ዲብ እንቱ፣ ምን አሜሪከ ለመጸት በዐል መቅደረት እትሳላት ሻበት ፋና ዮሃንስ፣ ምን ዮም 22 ጁላይ እስክ 2 ኦገስት እግል 50 አንፋር ውዛረት እዕላም፣ ዲብ ተዋስል እጅትማዒ ወአዳም ለአሸቅዩ ዐቅል ወለባበት ለረከዛ ተእሂል ሀበት። እት ምዴርየት ናቅፋ፣ ምን ዮም 8 ጁላይ እበ አንበተት ፊራሮ ዐማር ደረሰ፣ ዲብ ሕፍዘት ማይ ወትርበት ወሽቅየት አክረት ወአሸረዓት እግል ሸትል ለገብእ ሕፈር ለልትሐመድ ሸቅል ልትሰርገል ሀላ። ሙሽተረከት እግል ኤሪና ዲበ ሀበው ሐብሬ፣ ምነ ልትሰርገል ለሀለ ሸቅል ወኬን፣ እብ ፍዕል ከሱበ ለህለው ተጃርብ ወለመድ ክምሰል ለዐቤ እንዴ ሐበረው፣ ለተአየተነ በራምጃት ዲበ ተሐደደ እግሉ ወቅት እግለ እትሙሙ ክምሰል ከድሞ ህለው ሸርሐው። መስኡል በዐል ሰልጠት ዕጨይ ወሐይዋናት ከደን ዲበ ምዴርየት አሰይድ ተስፋአለም ዘውዴ፣ ለልሰርገል ህለ ሸቅል አስንዮት ወአሸቅየት አክረት አዳለዮት ሕፈር ሸትል ክም ከምክም እንዴ ሐበረ፣ እስክ እለ ዝያድ 8000 ምትር አሸረዓት ልሸቄ ወሰነ ዲብ ህለ፣ 2500 እግል ሸትል ለገብእ ሕፈር ክምሰል ዳለ አፍሀመ። ምን ሜርሐት ኡስታዝ መሐመድ ኑር እስማዒል እብ ጀህቱ፣ ደረሰ እብ ፊራሮ ዐማር ተጃርብ ከስቦ ሰበት ህለው፣ ዮም ዓመት ልሰርገል ለህለ ሽቅል ምነ ናይ ደዓም ክምሰል ለሐይስ ሸርሐ። ዮም ዓመት ዲብ ምዴርየት ናቅፋ 88 አዋልድ አንሳት ለብእቶም 172 ደረሳይ ዲብ ፊራሮ ዐማር ሻርኮ ህለው። እት ውዛረት መዋሰላት ወእትሳላት መስኡል ፈርዕ ተስጂል ሩከስ ወመናድል ገዲም አስመላሽ ገብረየሱስ ኪዳኔ፣ ዲብ ዮም 7 ኦገስት ዲብ 79 ሰነት ዕምሩ አስተሽሀደ። ዲብ ወርሕ ማዩ ሰነት 1975 ዲብ ቅዋት ሸዕብያ ተሕሪር ኤሪትርያ ለተሓበረ መናድል አስመላሽ፣ ዲብ መደት ግድለ ስላሕ ዲብ ዴሽ ቅታል ወአቅሳም ተንዚም፣ ሐቆ ሕርየት ህዬ ሰልፍ ዲብ ክዳማት እትሳላት ኤሪትርያ መስኡል ክዳማት ፈርዕ አስመረ፣ ምን ሰነት 1979 አስክ አምዕል እስትሽሃዱ ህዬ፣ ዲብ ቅስም እትሳላት መስኡል ተስጂል ወሩከስ እንደ ገብአ፣ ዐዱ ወሸዐቡ መሰባል ለከድማ ምሔርባይ ቱ። ዐዳት ቀብሩ ህዬ፣ ዮም 8 ኦገስት ዲብ መቅበረት ሹሀደ አስመረ ተመት። ውዛረት መዋሰላት ወእትሳላት፣ እብ እስትሽሃድ ነፈራ ምናድል ገዲም አስመላሽ ገብረየሱስ ሐዘነ ዲብ ሸሬሕ፣ እግል ዓይለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ትተምኔ። ሓይሳም ሙተቅብለትና መታብዓትኩም ዲብ ንሴ፣ አዜማ ዲብ አክባር ካርጅ እግል ንትዐዴ ቱ። ሩስያ ወህንድ ዕላቀት ዐስከርየትን አግዳ ሰዳየት ውሕዳት ቅዋት በሐር እግል ለአተርዳ ክምሰል ከድማ ተአመረያ። ክም ክፋል ናይላ እትፋቅየት ክልኤ ለደውለት ናይ ሕበር ተድሪብ ቅዋት በሐር እግል ሊደያ ክምሰልተን ወሩስያ ዲብ ተድሪብ ለሻርከ መራክብ ዲብ ህንድ ክምሰል ነድአተ አትአመረት። ለተድሪብ ዲብ አደቀቦት ዕላቀት ዐስከርየት ወእምን ሴድያይ ክምሰልቱ ውዛራት ድፋዕ ክልኤ ለደውለት ሸርሐያ። ህንድ ዲበ ሐልፈያ አምዒላት እግል ክእነ ለመስል ሀደፍ ዲብ ሩስያ መራክብ ናድአት ክምሰል ዐለት ለልትፈቀድ ቱ። ዕላቀት ሩስያ ወህንድ ዲብ መጃላት ዐስከርየት ሌጠ እንዴ ገብእ፣ ዲብ እት እቅትሳድ ወትጃረት መጃላት ሄራር ሰኒ ልትሰርገል ክምሰል ህለ ልትሸረሕ። ዲብ አሜሪካ ዲብ ሐልፋ ሰብዕ ወሬሕ ኢመሳዋይ ሓለት ጀው እበ ሰበበዩ ብቆት ዝያድ 20 ቢልዮን ዶላር ከሳር እቅትሳድ ክምሰል ጀሬት ተቃሪር ለሐብር። እብ አሳስለ ተቅሪር ዲብ ዐድ ወሓይዝ ወነድ ድባዕ ለብእቱ ምን ልውሕድ 20 ጅንስ ብቆት ጠቢዐት ክምሰል ትረአ፣ እብ ሰበቡ ህዬ ዝያድ 100 ነፈር ክምሰል ሞተው፣ መላይን ክምሰል ሸዕተረው ተአመራ ከሀላ። ታርፍ እተ ሀላ አውርሐት ናይ እለ ሰነት ምን እሊ ለኢልውሕድ ከሳር እግል ሳድፍ ክምሰል ቀድር ሰብ መቅደረት ሜትሮሎጂ አሜሪካ ዲብ ለሐብሮ፣ መሻክል ኢመሳዋይ ሓለት ጀው እግል ልትከራዕ ምስዳር ትርድት እግል ትትነሰእ ትላከው። ዲብ ሐልፈያ 10 ሰነት ዲብ ውላየት ካሊፎርንያ ሌጠ እብ ሰበብ መሻክል ሓለት ጀው ለጀሬት ሐፋነት ሐድ 8 ቢልዮን ዶላር ከሳር እቅትሳድ ክምሰል አጅሬት ልትሀደግ። ዲብ አምሪከ ምን ሰነት 1980 ኢመሳዋይ ሓለት ጀው ለሰበበዩ ዝያድ 370 ብቆት ክምሰል ሳደፋ ተቃሪር ዲብ ለሐብር፣ እብ ሰበቡ ሐድ 3 ትሪልዮን ዶላር ከሳር እቅትሳድ ክምሰል ጀሬት ለአፍህሞ። እት ጃፓን ሊሊት 7.1 ሬክተርስ ብቆት አርዐዳይ ምድር ሳደፈት። እበ ዲብ ግብለተ መውዳዕ ጸሓይ ለዓድ ለሳደፈት ብቆት ለጠቢዐት ዲብ አዳም ለጀሬት ከሳር ምንመ አለቡ፣ ዲብ ማል ከሳር ክምሰል ጀሬት ዔማታት አክባር ሸርሐ። ሕኩመት ያባን ለዲብ 8 ኪሎ ሜትር ቆሪና ለሳደፈት ብቆት አርዐዳይ ምድር ሱናሚ እግል ኢትሰብብ ህዬ ትትፈረህ ህሌት። እት ጃፓን ብቆት አርዐዳይ ምድር ለሰልፋ ክምሰል ኢኮን ተቃሪር ዲብ ለሐብር፣ ዲብ መአንበት ናይ እለ ሰነት እበ ሳደፈት 7.6 ሬክተር ለቅያሰ ብቆት 160 ነፈር ክምሰል ሞተው ለአፍህሞ። እተ ዐድ ዲብ ሰነት 2011 እበ ሳደፈት 9 ሬክተር ብቆት አርዐዳይ ምድር ወህተ ለሰበበቱ ሱናሚ ምን ልውሕዶ 20,000 ነፈር ክምሰል ሞተው ልትዘከር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ወዚር ካርጅየት አሰይድ ዑስማን ሳልሕ ልእከት ርኢስ ኢሳያስ አፈወርቂ ዲብ ርኢስ ምስር አብጽሐ። ዲብ ሙነዘመት ምጅልስ ቅራን መመቅርሓይት በራምጃት ጋብሆት መሻክል ሓለት ጀው አካናት ዐማር ባጽሐት። ውዛረት እዕላም መጃል ሰሓፈት ወዔማት አክባር ለአድረሰቶም 24 አንፋር አድሐረት። ሩስየ ወህንድ ዕላቀት ዕስክርየተን እግል ለአተርዳ ክምሰል ከድመ አትአመረየ። ዲብ አምሪከ ኢመሳዋይ ሓለት ጀው እበ ሰበበዩ ብቆት ዝያድ 20 ቢልዮን ዶላር ከሳር ጀሬት። ዲብ አክር ጃፓን ሊሊት 7.1 ሬክተር ብቆት አርዐዳይ ምድር ሳደፈ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።